ແມ່ຈະຮຽນພາສາຈີນ. ໄອ້ຢາ ປະທານຈຳສັ່ງຍ່ອຍແນ່ ຄົນຈັ່ງແມ່ນີ້ ເຕາະຈະຮຽນພາສາຫວຽດ ຮຽນອຳເຣິງນະ 2 ປີກໍເປືອນແລ້ວ. ຮຽນຈົບແລ້ວ ກາຍປະກອບທຸລະກິດເຕັກແມວ. ຕ້ອງແຕ່ງສຽງແມວນຳ ແມວ ເໝືອນເປະເປະ. ໂອ້ ເລົ່າແລ້ວແມ່ຕ້ອງແຕ່ງເພື່ອນ ບັກລົດແລ້ວເລາະລົດ ເຢາະຕາມງອດນີ້ ເຕັກນີ້ ເບືອນກະໝຸນມາກນີ້ ເຕັກແມວນີ້ ລະມາງ ລະມາງ. ໂອ້ ໝັ້ນໃຈ. ຈຳວ່າໂອ້ກໍຕ້ອງຮຽນພາສາຈີນນະ ແຕ່ໂອ້ແນະນຳແມ່ແລ້ວນະ ວ່າແມ່ອຳເໝາະສົມຈະຮຽນພາສາຈີນ. ຫຼັກສູດຈຳເໝາະແນວແບບທຸກໆນະ ທຸກໆ ທຸກໆ ແລ້ວທັງໝົດຕ້ອງອ່ານຫຼັກສູດນະ. ໂອ້ ອຳມາກະໝຸນມາກນະ. ອາລົມດີປອດໜ້າທີ່ແລ້ວນະ. ເອີຍ ເຊັງແລ້ວ ເຊັງແລ້ວ. ໂອ້ ຖ້າແມ່ຈະຮຽນ ແມ່ຕ້ອງຈ່າຍເດືອນລະ 3000. ຖ້າແມ່ຈ່າຍຍ້ອນເລື່ອງການ 3 ເດືອນ 10000 ພໍດີ. 3000 3000 3 ເດືອນ 10000 ພໍດີ. ເອະ 3 ເດືອນປະມານ 9000 ນະ ທີ່ເຫຼືອແມ່ກໍແຕ້ມໆ ຢ່າຕິ. ໂອ້ ອຳອາກະໝຸນມາກ ເໝືອນດັກແມ່ເລົ່າດອກ. ແລ້ວແມ່ອາເກົ້າເມີອະ 300 300 ອະ. ເອົ້າ ແມ່ 300 ແມ່ຈະຮຽນພາສາຈີນນະ. 300 ນີ້ເວັດລຸເຕືອງແມ່ດ້ານອຳເບືອນແລ້ວ ລຸເຈືອງໜອງກິໂລຈີລອຍແລ້ວນະ. ແມ່ພໍທີ່ຈະຍ່ອຍໂອ້ເບືອນບໍ່? ໂອເຄ ຈະເມີແມ່ກໍຕັ້ງໃຈຢາແລ້ວ. ຮຽນມາກມື້ກໍເປືອນນະ ມື້ລະ 300 ມື້ລະ 300 ມື້ລະ 300. ຖ້າແມ່ວ່າງຍາມເມີກໍຢາກຮຽນຍາມນີ້ ຖາມອາກະໝຸນໄດ້ຢໍ. ຈະເມີກໍຂອບພະເຍືອມທີ່ຍ່ອຍໂອ້. ສະບາຍແລ້ວ ຢອງແດງ. ສະບາຍເລີຍ ຢ່າເຫັນຈວດເລີຍນະ. ຢາກສະໝັກຮຽນບໍ່ ຢອງແດງ? ດາຕະເກີດ ດາຕະເກີດ ຄົນຢ່າງແມ່ນີ້ ອຳອາທິດແມ່ຈະຕະເກີດ ອຳອາໝໍດອກ. ເລີກແລ້ວ ຄົນຢ່າງແມ່ນີ້ ໄກຊອກຕາຍຄົນແອບເຕັກໜ້າຈະເລີກແລ້ວ.